ໜ້າແຫມແກ້ມໄໝ້ ລົມໜາວ. ສະບາຍດີເດີພີ່ນ້ອງເດີ ສະບາຍດີ. ຢູ່ລົດມື້ນີ້ກໍໄດ້ ບ່າວລີກຳລັງຊິອອກໄປວຽກເນາະ ກຳລັງຊິໄປບ້ານສາຍຟ້າພຸ້ນແຫຼະ ເລາະໆຂຶ້ນໄປ ກໍເລີຍມາທຳຄລິບເນາະ. ເວົ້າງ່າຍໆເລີຍ ສະຫຼຸບງ່າຍໆເລີຍ ບໍ່ຢາກໃຫ້ມັນຍືດຍາວ ມາສະຫຼຸບຄລິບ ມາທຳຄລິບກ່ຽວກັບເຮືອນນ້ອງສາຍຟ້າ ເຮືອນນ້ອງບຸນທະວີ ສັກເລັກສັກນ້ອຍກ່ອນ ພີ່ນ້ອງ ມາຊີ້ແຈງເນາະ ໃຫ້ພີ່ໃຫ້ນ້ອງຟັງ ເພາະວ່າກະບ່າວລີລົງຄລິບໄປລ່າສຸດນີ້ກະ ຄອມເມັນ ຫຼືວ່າພີ່ນ້ອງສົ່ງເຂົ້າມາກໍຄ່ອນຂ້າງຊິຖະຫຼົ່ມທະລາຍເນາະ ເລື່ອງບ່າວລີຊິຈ້າງຊ່າງໂບກເຮືອນນ້ອງເພິ່ນເນາະ ພີ່ນ້ອງເນາະ. ອັນນີ້ຄືບ່າວລີເລີ່ມຄລິບເລີຍເດ້ພີ່ນ້ອງເອີຍເນາະ ເຂົ້າແຕ່ເວົ້າເລີ່ມເລີຍ ມັນຈັ່ງບໍ່ດົນ. ອັນນ່າ ຄືບ່າວລີຊິເວົ້າແນວນີ້ເນາະ ບ່າວລີຈ້າງຊ່າງລາວຫັ້ນ ເວົ້າແບບນີ້ກ່ອນ ກ່ຽວກັບເຮືອນ ສະເພາະກ່ຽວກັບເຮືອນ ບ່າວລີຈ້າງເປັນສອງເທື່ອ ຈ້າງເທື່ອແລກ ໃຫ້ພໍ່ລາວເຮັດສອງຫ້ອງ ຄືພີ່ນ້ອງເຫັນຫັ້ນແຫຼະ ແລ້ວລາວເອົານຳ 8,000 ບາດເນາະ ແລະ ທັງເທພື້ນພ້ອມນະ ເທພື້ນຕິດບານປະຕູ ລາວເຮັດໃຫ້ຕິດບານປະຕູ ລາວກໍບໍ່ໄດ້ໄລ່ ລາວເອົານຳ 8,000 ບາດ ເພາະວ່າງົບບ່າວລີມັນຈຳກັດ ບ່າວລີຢ້ານມັນບໍ່ພໍ ກໍເລີຍຈ້າງສະເພາະເຮັດສອງຫ້ອງກ່ອນ ແລ້ວກະເທພື້ນຕິດບານປະຕູ ຕັ້ງວົງກົບເບິດຫັ້ນແຫຼະ ໃນຂັ້ນຕອນກໍ່ໃສ່ຊ່ອງລົມນຳ ແລະ ລາວເອົານຳຢູ່ 8,000 ບາດ ແລະ ບ່າວລີກໍເລີຍມາໄລ່ເບິ່ງເງິນ ແລະ ມັນມີພໍມີເຫຼືອຢູ່ ແລະ ແມ່ນຈ້າງລາວກໍ່ຕໍ່ອີກ ເປັນລັອກທີສອງ ເປັນລັອກທີສອງ ຄືແລ້ວໆເບິດເຮືອນຫັ້ນແຫຼະ ເປັນສາມຫ້ອງ ເປັນສາມຫ້ອງນອນ ເປັນໜຶ່ງຫ້ອງໂຖງ ສາມຫ້ອງນອນ ໜຶ່ງຫ້ອງໂຖງ ຕັ້ງວົງກົບ ຕັ້ງວົງກົບກໍ່ໂຕໃໝ່ນີ້ ແລະ ແມ່ນ 8,000 ບາດລາວເອົານຳເນາະ ສະເພາະກໍ່ໄດ໋ພີ່ນ້ອງເອີຍ ສະເພາະໃນສ່ວນກໍ່ ແລ້ວກະເທຄານ ເທຄານ ອັນນ່າ ທັບວົງກົບຫັ້ນແຫຼະ ເທຄານ ເພາະວ່າກໍ່ເຮົາກໍຕ້ອງເທຄານຢູ່ແລ້ວເນາະ ພີ່ນ້ອງກໍໜ້າຊິຮູ້ ແລະ ລວມທັງເບິດຫັ້ນ ທັງໂຕສອງຫ້ອງແລກຫັ້ນ ກັບໂຕບ່າວລີຈ້າງ ນະ ປັດຈຸບັນນີ້ ມັນຕົກຢູ່ 16,000 ບາດ ລວມທັງເທພື້ນສອງຫ້ອງ ທີ່ສາຍຟ້າກັບບຸນທະວີຢູ່ຫັ້ນ ສອງຫ້ອງຫັ້ນ ເທພື້ນແລ້ວ ຕິດບານແລ້ວຕອນນັ້ນ ລວມກັນເບິດນີ້ເປັນພໍດີ 16,000 ບາດ ພີ່ນ້ອງເອີຍເນາະ. ແຕ່ວ່າໂຕບານປະຕູ ໂຕເຮັດໃໝ່ນີ້ ລາວຍັງບໍ່ທັນໄດ້ໄລ່ ລາວຊິໄລ່ຕ່າງຫາກ ໂຕນີ້ ເທພື້ນກັບຕິດບານນີ້ ລາວຊິໄລ່ຕ່າງຫາກເນາະ. ສະເພາະສ່ວນກໍ່ຫັ້ນ ຄືລາວກໍ່ຫັ້ນ ລາວເອົານຳ 8,000 ບາດ ລາວຊ່ອຍໄດ້ສ່ຳ 8,000 ບາດວ່າຊັ້ນເນາະ. ແລະ ອັນນີ້ລະກໍບ່າວລີໄດ້ຮັບຂ່າວດີຈາກຜູ້ໃຫຍ່ໃຈດີເພິ່ນເນາະ ຕື່ມ ເພິ່ນສົ່ງເງິນມາຈຳນວນໜຶ່ງ ບ່າວລີກໍໄດ້ໄລ່ບອກພີ່ນ້ອງໄປແລ້ວມື້ວານນີ້ ກໍປະມານສັກສີ່ແສນ ໄລ່ປັບໆໆ ໄລ່ໄປປະມານ 1,000 ດອນ ຫຼືວ່າປະມານ 30,000 ບາດ ຕີໄປເສດໆ ເພື່ອເພິ່ນຫັກຄ່າທຳນອກທຳນຽມ ຕີໄປສັກ 30,000 ບາດ. ແລ້ວບັດນີ້ແຫຼະກໍມາໄລ່ເບິ່ງຄ່າວໆ ຄຸຍກັນຫັ້ນແຫຼະ ຍັງບໍ່ໄດ້ສະຫຼຸບວ່າຊິໃຫ້ເຮັດໂຕໃດກ່ອນ ມາຖາມກັນນະ ມາຖາມກັນລະຫວ່າງວ່າບ່າວລີຊິເທພື້ນກັບຕິດບານ ແລ້ວກະອີກຂັ້ນຕອນໜຶ່ງຄືໂບກ. ຖາມນ້ອງບຸນທະວີແນວນີ້ວ່າ ຄັນອ້າຍໃຫ້ເຈົ້າເລືອກນີ້ ເທພື້ນກັບຕິດບານປະຕູ ແລ້ວກະກັບໂບກຜະໜັງນີ້ ແມ່ນເຈົ້າຊິເອົາໂຕໃດ? ນ້ອງເພິ່ນກໍວ່າ ຄືວ່າໂບກບໍ່ ມື້ວານນີ້ ບ່າວລີກໍບໍ່ຢາກຈື່ເນາະ ກໍຖາມເພິ່ນເປັນຊ່ອງຂະຫຍະຊື່ໆ ຖາມໃຫ້ເປັນ ໃຫ້ເພິ່ນ ຖາມຢາກຮູ້ຄວາມຮູ້ເພິ່ນນັ້ນແຫຼະ ວ່າເພິ່ນຊິຢາກໄດ້ໂຕໃດກ່ອນຫັ້ນນະ. ແຕ່ໃນໃຈບ່າວລີກະ ບ່າວລີຊິມາສະຫຼຸບເບິ່ງນະ ເພາະວ່າເຮືອນນັ້ນເປັນບ່າວລີຈັດແຈງເບິດ ເພາະວ່າເອົາຄວາມຄິດນ້ອງໆເພິ່ນກໍບໍ່ໄດ້ ເຮົາຕ້ອງເບິ່ງເອງເຮົາແດ່ຫັ້ນນະ ເຮົາເປັນຜູ້ຈັດການ ແລ້ວກະຕ້ອງຖາມປຶກສາກັບຜູ້ໃຫຍ່ເພິ່ນນຳ. ແຕ່ວ່າຜູ້ໃຫຍ່ເພິ່ນກໍມີຫຼາຍຄົນ ສ່ວນຫຼາຍເພິ່ນກໍມອບໝາຍໃຫ້ບ່າວລີນີ້ດູແລຈັດການເລີຍ ໂຕໃດເຫັນສົມຄວນກໍແມ່ນເບິ່ງຈັດການເອົາ. ແຕ່ຜູ້ໃຫຍ່ບາງຄົນເພິ່ນກໍອອກຄວາມຄິດເຫັນຊ່ອຍກັນວ່າ ເອີ ແນວນີ້ແນວນີ້ສົມຄວນບໍ່ລູກ ຈັ່ງຊັ້ນຈັ່ງຊີ້ຫັ້ນນະ. ແລ້ວວັນນີ້ແຫຼະ ບ່າວລີໄປຖ່າຍຄລິບຖາມພໍ່ຊ່າງລາວມື້ຄືນນີ້ ຖ່າຍຖາມລາວເລື່ອງໂບກ ຖາມຂັ້ນຕອນແລກກ່ອນຄືໂບກ ໂບກນອກໃນ ພໍ່ຊິເອົານຳເທົ່າໃດ? ພໍ່ຊິເອົາຄ່າເຫື່ອຄ່າແຮງພໍ່ນັ້ນເທົ່າໃດ? ລາວກໍບອກວ່າ ລາວກໍມາໄລ່ເບິ່ງປຶກປັກປຶກປັກ ຄັນວ່າຊິເວົ້າໜ້ອຍກໍຄືຊິໜ້ອຍໂພດ ຄັນວ່າຊິເວົ້າຫຼາຍກໍຄືຊິຫຼາຍໂພດ ເພາະລາວເວົ້າມາແນວນີ້ ລາວກໍເລີຍວ່າ ເອົ້າ ຄັນວ່ານັ້ນກໍຕ່າງຂໍນຳລູກນຳເຕົ້າ ຕ່າງກັບງານມັນສູງແດ່ ເຮັດຍາກແດ່ ລາວກໍວ່າແນວນີ້ ລາວວ່າຢາກຂໍນຳຈັກ 20,000 ບາດ ຢາກຂໍນຳປະມານນີ້ວ່າຊັ້ນນະ. ແລ້ວກໍບ່າວລີກໍຖາມລາວ ກໍຄຸຍກັບລາວຫັ້ນແຫຼະວ່າ ເອ ຖ້າຫຼຸດລົງມາອີກຈັກໜ້ອຍໄດ້ບໍ່? ຫຼຸດລົງມາອີກຈັກເລັກຈັກໜ້ອຍນີ້ໄດ້ຢູ່ບໍ່? ລາວກໍວ່າຢາກອືດ ລາວວ່າຫຼຸດບໍ່ຄ່ອຍຢາກໄດ້ ມັນແພງ ບໍ່ແມ່ນ ມັນສູງ ມັນເປັນງານສ່ຽງງານສູງວ່າຊັ້ນເນາະ. ແລ້ວກໍມັນກໍບໍ່ໄດ້ຕ່າງກັບກໍ່ດອກ ຄືວ່າກໍ່ລາວກໍຂຶ້ນສູງຄືກັນຫັ້ນແຫຼະນະ ຄວາມໝາຍວ່າພໍ່ລາວກໍຂຶ້ນສູງຄືກັນ ໂຕກໍ່ລາວກໍຂຶ້ນສູງ ໂຕໂບກນີ້ກໍສູງ ແຕ່ວ່າໂບກອາດຈະລະອຽດແດ່ ກໍເຂົ້າໃຈ ເປັນງານລະອຽດຫັ້ນນະ ເພາະລາວວ່າບໍ່ຢາກລົດປານໃດແລ້ວ ມັນເປັນງານລະອຽດ ແລ້ວກໍຄ່ອນຂ້າງຊິເຮັດຍາກ. ແລ້ວກໍບ່າວລີຖາມມາໂຕທີສອງບາດນີ້ ໃນເມື່ອຕອນນັ້ນລາວວ່າ ໂອເຄ 20,000 ກໍ 20,000 ແຕ່ຍັງບໍ່ໄດ້ສະຫຼຸບວ່າຊິຈ້າງລາວເຮັດໂບກກ່ອນບໍ່ ຫຼືວ່າຈັ່ງໃດກ່ອນ ຍັງ ອັນນີ້ບ່າວລີຖາມລາວກ່ອນຊື່ໆເນາະ. ແລ້ວບາດນີ້ມາຖາມໂຕທີສອງ ຄືຖາມເລື່ອງເທພື້ນ ຖາມໂຕເທພື້ນກັບໂຕຕິດບານປະຕູ ຕິດບານປະຕູນີ້ມັນມີ 12 ໃບ ໃບໃຫຍ່ສອງໃບ ໃບໃຫຍ່ສອງໃບ ແລ້ວກໍໃບນ້ອຍ 10 ໃບພໍດີເນາະ ເຮົາມາໄລ່ເບິ່ງຫັ້ນນະ ໃບນ້ອຍທາງເຂົ້າ ໃບນ້ອຍທາງເຂົ້າ ໃບກາງສອງນະ ໃບກາງສອງ ໃບໃຫຍ່ສອງ ແລ້ວກໍໃບນ້ອຍຫັ້ນແມ່ນຫົກ ເປັນຫົກ ພໍດີ 12 ເລີຍທັງເບິດຫັ້ນນະ ແມ່ນບໍ່ວະ ໃບນ້ອຍແປດ ໃບນ້ອຍແປດ ແມ່ນລະ ໃບນ້ອຍແປດ ໃບກາງນັ້ນ ໃບກາງຫັ້ນສອງ ໃບໃຫຍ່ຫັ້ນສອງ ກະບໍ່ໃຫຍ່ແຫຼະ ເພາະວ່າມັນ ເຮົາເຮັດເປັນປະຕູຕິດກັນເດ້ ດຶງອອກມາສ່ຳກັນເປັນສີ່ນະ ໄລ່ເປັນ 12 ໃບຫັ້ນແຫຼະ ບານປະຕູຫັ້ນ ເປັນ 12 ໃບ ທັງນ້ອຍທັງໃຫຍ່ ແລະ ເທພື້ນ ເທພື້ນນີ້ ໜຶ່ງ ສອງ ສາມ ສີ່ຫ້ອງ ຫ້ອງໂຖງນະມັນມີຢູ່ສອງຫ້ອງເດ້ ເຮັດເປັນສອງຫ້ອງ ເປັນ 6 ແມັດ ຫ້ອງໂຖງນະ ແຕ່ເຮົາໄລ່ເປັນສອງຫ້ອງ ແລ້ວກໍຫ້ອງໜ້າບ້ານອີກຫ້ອງໜຶ່ງ ແລ້ວກໍຫ້ອງໂຕເຮົາເຮັດທາງນອກອີກຫ້ອງໜຶ່ງ ເປັນສີ່ຫ້ອງ ທັງເບິດຫັ້ນສີ່ຫ້ອງ ພໍ່ລາວເອົານຳ 4,000 ບາດ 4,000 ບາດເນາະ. ແຕ່ວ່າໂຕນີ້ບ່າວລີບໍ່ໄດ້ຕໍ່ລາວ ຕໍ່ສະເພາະໂຕໂບກຫັ້ນ ໂຕລາວເວົ້າ 4,000 ບາດນີ້ບໍ່ໄດ້ຕໍ່ໂຕນີ້ ແຕ່ວ່າຖາມເບິ່ງກ່ອນຊື່ໆ ແລ້ວວັນນີ້ແຫຼະ ບ່າວລີກໍເໝືອນຕໍ່ລາວສອງເທື່ອນີ້ແຫຼະ ມື້ຄືນຄຸຍນຳພໍ່ລາວ ຖ້າສົມມຸດວ່າ ບ່າວລີກໍຕ່າງຖາມຕ່າງຕໍ່ລາວ ຫຼຸດໄດ້ບໍ່ໄດ້ກໍບໍ່ວ່າກັນ ອັນນີ້ຖາມເປັນຄວາມຮູ້ກ່ອນ ຖາມອັນການ ເພາະວ່າການເຮັດກັນມາກັນໄປກັນມາ ການຊື້ການຂາຍ ເຮົາກໍຕ້ອງຕໍ່ກັນຫັ້ນນະ ນີ້ກໍຖາມບໍ່ໄດ້ວ່າກົດລາຄາອີ່ຫຍັງລາວດອກ ຖາມເບິ່ງວ່າຖ້າເປັນໄປໄດ້ນີ້ ໃນລາຄາ 20,000 ນີ້ຫັ້ນ ແມ່ນວ່າລວມໂບກ ລວມເທພື້ນ ລວມຕິດບານປະຕູໄດ້ບໍ່? ຖາມພໍ່ລາວອີກເທື່ອທີສອງ ຢູ່ໃນລາຄາ 20,000 ຫັ້ນນະ ເພາະວ່າເຮົາເອງກະຢ້ານເງິນບໍ່ພຽງບໍ່ພໍ ກະຖາມລາວ ລາວກໍວ່າກໍຍັງຢາກອືດຄືເກົ່າຢູ່ ຄັນວ່າຍັງ ຄັນຊິໄດ້ກໍເອົາປາຍມັນສັກໜ້ອຍໆຊະ ລາວວ່າ 20,000 ປາຍໜ້ອຍໆນະ 20,000 ໜ້ອຍໆຊະ ຊີ້ນະ ແຕ່ວ່າກໍບໍ່ຮູ້ວ່າໜ້ອຍເທົ່າໃດ ກໍຍັງບໍ່ໄດ້ລົມລາຍລະອຽດນຳພໍ່ລາວ ໂຕນີ້ກໍໄດ້ຫັ້ນນະ ພີ່ນ້ອງ ປະມານນັ້ນ. ບ່າວລີຄຸຍກໍຊິປະມານນີ້ແຫຼະ ກໍເລີຍຄຸຍກັນສັກໜ້ອຍໜຶ່ງ ແລ້ວກໍຈົບຄລິບລົງໄປ. ມື້ຄືນນີ້ກໍບໍ່ໄດ້ຖາມຫຍັງກັບລາວຫຼາຍຕື່ມໄປກວ່າຫັ້ນ. ແລ້ວບັດນີ້ລະບ່າວລີລົງຄລິບໄປນີ້ ບັດນີ້ເບິ່ງເດີ ຊິມາອ່ານຄອມເມັນໃຫ້ພີ່ໃຫ້ນ້ອງຟັງ. ຄອມເມັນທັງເບິດເລີຍນີ້ ມັນຕົກຢູ່ 242 ຄອມເມັນ ບ່າວລີຕອບໄປແດ່ເລັກນ້ອຍ. ປຶບ ຂຶ້ນມາ ບາງຄົນກໍບອກລາຄານີ້ບໍ່ແພງນະ ບ່າວລີນະ ຝັ່ງໄທເຂົາຄິດເປັນຕາລາງແມັດນະເດີ ງານລະອຽດເນາະ ທີ່ແນ່ໆກໍເທພື້ນກ່ອນ ໃສ່ບານປະຕູນະ ແລ້ວກໍຄ່ອຍໂບກ. ໂອເຄ ຢູ່ໄທຄິດເປັນຕາລາງແມັດ ແມ່ນຢູ່ ບາງຄົນມາຄິດເປັນຕາລາງແມັດ ຕາລາງແມັດລະ 100 ວ່າຊັ້ນ ຕາມພີ່ນ້ອງຄອມເມັນມາ. ແລະ ບາງຄົນກໍບອກວ່າ ເບິ່ງກ່ອນເດີ ບາງຄົນກໍບອກນີ້ແພງມາກ ແພງມາກ ກິນຢູ່ກັບນ້ອງສາຍບຸນ ຊື້ໃຫ້ກິນທຸກຢ່າງ ເງິນໄດ້ທຸກບາດກັບບ້ານສາຍບຸນ ກັບບ້ານ ສາຍບຸນກໍຍັງໄປສົ່ງອີກນະ ແພງເກີນ. ກໍພີ່ນ້ອງກໍມາຄອມເມັນ ບາງຄົນກໍບອກວ່າ ບໍ່ແພງ ບໍ່ແພງນະ ຖືກສຸດແລ້ວ ໄມ່ແພງຄ່ະ ມາທຳເອງເລີຍ ວ່າຊັ້ນ. ບາງຄົນກໍບອກບໍ່ແພງ ແຕ່ວ່ານີ້ກໍຖືວ່າ ບາງຄົນກໍບອກວ່າແພງ ມີຢູ່ສອງສຽງ ມີຢູ່ສອງສຽງ ນີ້ແພງນີ້ກໍຫຼາຍ ແພງນີ້ກໍຫຼາຍ. ນີ້ພີ່ນ້ອງນີ້ເພິ່ນບອກວ່າ ສັກ 22,000 ລວມຕິດບານເທພື້ນ ໂອເຄ ວ່າຊັ້ນ. ແລະເມືອງໄທເຂົາຄິດເປັນຕາລາງແມັດ ແລະບາງຄົນກໍບອກວ່າໃຫ້ຄິດເປັນຕາລາງແມັດ ໃຫ້ລາວຄິດເປັນຕາລາງແມັດ ລອງເບິ່ງຢູ່ໄທເຂົາ ເພິ່ນຄິດເປັນຕາລາງແມັດ ຄືວ່າຕາລາງແມັດລະ 100 ໂບກນີ້ບໍ ແມັດຄູນແມັດນີ້ 100 ຄືວ່າຈັ່ງຊີ້. ຄັນຄິດເປັນຕາລາງແມັດນີ້ ຢ້ານມັນບໍ່ຮອດ 20,000 ວ່າຊັ້ນ. ບາງຄົນກໍວ່າ ພໍ່ຊ່າງແພງໂພດ ບາງຄົນກໍວ່າບໍ່ແພງຫັ້ນນະ ກໍມີຢູ່ສອງສຽງ. ແຕ່ວ່າທີ່ຜ່ານມາຫັ້ນ ທີ່ເຮົາຈ້າງລາວຜ່ານມາ ຕັ້ງແຕ່ເຮັດຫ້ອງນ້ຳ ຕັ້ງແຕ່ມຸງຫຼັງຄາ ຕັ້ງແຕ່ກໍ່ມານີ້ ຍັງບໍ່ໄດ້ມີການດຣາມາທາງພໍ່ຊ່າງເກີດຂຶ້ນແຕ່ຢ່າງໃດເນາະ. ແຕ່ວ່າມາຖາມລາວມື້ຄືນນີ້ ພີ່ນ້ອງກະຮູ້ສຶກວ່າມີສຽງດຣາມາຂຶ້ນມາຫຼາຍເຕີບ ແທບຈະວ່າຢາກເຄິ່ງໆກັບຄົນ ບາງຄົນວ່າແພງ ບາງຄົນວ່າບໍ່ແພງນີ້ ແທບຈະວ່າພໍໆກັນນະ ຕາມບໍລິໄລເບິ່ງນີ້ໄດ໋. ແພງແດ່ບໍ່ແພງແດ່ ມີສອງສຽງທີ່ແຕກອອກໄປນະຕອນນີ້. ທາງອ້າຍຄົນນີ້ເພິ່ນຂຽນມາບອກວ່າ ໂບກກໍ່ນະ ທັງຫຼັງ 15,000 ຖືວ່າຖືກນະ ສາບທັງຫຼັງມັນສອງດ້ານໄງ ໄມ່ງ່າຍນະ ເໝືອນທຳບ້ານທັງສອງຫຼັງນະ ນອກບວກໃນ ແຕ່ໄມ່ຮູ້ວ່າຊ່າງນະ ຈ້າງບຸນທະວີບວກຕໍ່ ຈ້າງນ້ອງບຸນທະວີ ນ້ອງຕໍ່ ນ້ອງສາຍຟ້າຍັງໄງນະ ເດັກໆທຳງານໜັກມາກເກີນໄວ ຄ່າແຮງວັນລະ 100 ບາດ ຍັງໄມ່ມີໃຄຢາກທຳເລີຍ ແຕ່ເຂົ້າໃຈວ່າເດັກໆ ແຕ່ມັນໄມ່ໃຊ່ເຫດທີ່ທຳງານໜັກທຸກວັນໂດຍໄມ່ມີຄ່າແຮງ ກໍໄມ່ໃຊ່ເຫດນະ. ບໍ່ຮູ້ວ່າໂຕນີ້ ຂໍອະນຸຍາດບາດຄຳ ທາງອ້າຍເພິ່ນເຂົ້າໃຈຫຼືບໍ່ເນາະ. ເພິ່ນບອກວ່າໂບກກໍ່ທັງຫຼັງ 15,000 ບາດ ຖືວ່າຖືກມາກ ບໍ່ແມ່ນເນາະ. ກໍ່ຫັ້ນບໍລິຈ້າງຕ່າງຫາກ ກໍ່ຫັ້ນ 15,000 ບາດ ສະເພາະກໍ່ເດີພີ່ນ້ອງເດີ. ຈ້າງພໍ່ລາວຕ່າງຫາກໄດ໋ໂຕນີ້ ແລະສະເພາະອັນ ບາດນີ້ລະສະເພາະຕົວໂບກນີ້ ພໍ່ລາວຢາກໄດ້ 20,000 ລວມກັນເປັນ 35,000 ທັງກໍ່ທັງໂບກ ຖ້າຊິໄລ່ແບບນັ້ນເນາະ. ອັນນີ້ອ້າຍລາວຂຽນມາ ລາວບອກວ່າ 15,000 ບາດ 15,000 ບາດ ທັງໂບກທັງກໍ່ ບໍ່ແມ່ນເນາະ. ສະເພາະ 15,000 ບາດນີ້ຄືໄດ້ແຕ່ກໍ່ຢ່າງດຽວ ກໍ່ຢ່າງດຽວ ແລ້ວກະພໍ່ລາວຕິດອັນບານປະຕູໃຫ້ທາງສອງຫ້ອງຫັ້ນ ລາວບໍ່ໄດ້ຄິດເງິນ ແຕ່ວ່າບໍລິເພີ່ມໃຫ້ແລ້ວມື້ນະ 300,000 ຫຼືວ່າປະມານ 400 ກວ່າບາດນີ້ແຫຼະ. ຕີໄປຊະບານລະເທົ່າໃດເທົ່າໃດກໍວ່າກັນ ແຕ່ວ່າເປັນນ້ຳໃຈດອກ ເຮົາບໍ່ຄິດຫຍັງ ແຕ່ເຮົາເພີ່ມໃຫ້ 300,000 ໄວ້ໃຫ້ລາວຕິດກະໂຕນະ ປະມານນັ້ນ. ແລະເພິ່ນບອກວ່າ ໄດ້ຍິນວ່າຈ້າງນ້ອງຕໍ່ພ້ອມນີ້ກໍບໍ່ແມ່ນໄດ໋ພີ່ນ້ອງ. ໄດ້ຍິນວ່າຈ້າງນ້ອງຕໍ່ ນ້ອງບຸນທະວີ ນ້ອງສາຍຟ້ານີ້ບໍ່ແມ່ນ ຄືນ້ອງຊ່ອຍຊື່ໆ ອັນໂຕນີ້ນ້ອງຊ່ອຍຊື່ໆໄດ໋. ແຕ່ວ່າບໍລິຫັ້ນຊິເອົາເງິນແບ່ງໃຫ້ນ້ອງເພິ່ນນັ້ນ ພໍໄດ້ໄປຫຼິ້ນບຸນຫຼິ້ນສິນນັ້ນ ບໍລິຊິແບ່ງໃຫ້ ບອກເພິ່ນຄະແນນເຮັດຊ່ອຍພໍ່ລາວ. ເພາະວ່າກໍຫຼາຍຄົນເຮົາກໍຮູ້ກັນວ່າ ແຕ່ທີ່ຜ່ານມາເຮົາຈ້າງພໍ່ລາວຫັ້ນ ຄືຈ້າງລາວຖືກແລ້ວ ບໍ່ຢາກໃຫ້ກົດລາຄາລາວ ຖ້າລາວຕັດມາແບ່ງໃຫ້ນ້ອງໆເພິ່ນອີກ ຢ້ານລາວເຫຼືອເງິນບໍ່ຫຼາຍ ລາວກໍລຳບາກຢູ່ນະ. ບໍລິຄິດໄປແນວນີ້ ບໍລິກໍຊິແບ່ງເງິນທີ່ຜູ້ໃຫຍ່ເພິ່ນຊ່ອຍມາຫັ້ນແຫຼະ ຊິແບ່ງໃຫ້ນ້ອງໆສັກເລັກສັກໜ້ອຍ ບໍ່ໄດ້ແບ່ງໃຫ້ຫຼາຍດອກ ພໍໄດ້ໃຫ້ນ້ອງໄປຊື້ເຂົ້າຕົ້ມຂະໜົມກິນຫັ້ນນະ ຊິແບ່ງໃຫ້ຕ່າງຫາກ ເງິນບໍລິຕ່າງຫາກ ຊິແບ່ງອອກໃຫ້ຕ່າງຫາກ ບໍ່ໄດ້ກ່ຽວກັບເງິນຊ່າງເລີຍ ຄືເງິນຊ່າງຫັ້ນ ລາວໄດ້ຮັບເຕັມໆຂອງລາວເອງ ໂຕນັ້ນບໍ່ກ່ຽວເນາະ. ອັນນີ້ເວົ້າໃຫ້ເຂົ້າໃຈນຳກັນເດີພີ່ນ້ອງເດີ. ຄືທັງນ້ອງຕໍ່ ນ້ອງບຸນທະວີ ນ້ອງສາຍຟ້ານີ້ ເພິ່ນຊ່ອຍຊື່ໆໄດ໋ພີ່ນ້ອງເອີຍ. ເຖິງເພິ່ນຊິບໍ່ຊ່ອຍ ລະເຮົາກໍຈ້າງລາວຢູ່ແລ້ວ. ໂຕນີ້ກໍເປັນສິດນ້ຳໃຈຂອງນ້ອງເພິ່ນ. ຄືເຮົາເອງຫັ້ນເນັ້ນຢ້ຳໃຫ້ນ້ອງເພິ່ນຫັ້ນ ຄືທ້າວບຸນທະວີ ນ້ອງສາຍຟ້າ ຫຍັງຕ່າງໆ ບໍ່ຢາກໃຫ້ຢູ່ຊື່ໆ. ໃນເມື່ອເພິ່ນມາເຮັດເຮືອນໃຫ້ແລ້ວກະຊ່ອຍ ບໍ່ຕ້ອງຄິດແລ້ວວ່າ ເຮົາຈ້າງເພິ່ນແລ້ວ ເຮົາຊິເຮັດບໍ່ເຮັດກໍໄດ້ນີ້ ບໍ່ຢາກໃຫ້ເຮັດແນວນັ້ນ. ບ່າວລີກໍບອກເພິ່ນໂດຍຕະຫຼອດມາຢູ່ແລ້ວວ່າ ເຈົ້າບໍ່ຕ້ອງຄິດແນວນັ້ນເດີຫຳເດີ ເຮົາຈ້າງເພິ່ນແລ້ວກະ ເຮົາຢາກຊ່ອຍກໍຊ່ອຍ ແຕ່ກໍເນັ້ນຢາກໃຫ້ຊ່ອຍຫັ້ນແຫຼະ ເພາະວ່າມັນຈັ່ງໃດມັນກະ ເຮົາໄດ້ໃຫ້ເພິ່ນຊ່ວຍເຫຼືອແລ້ວຫັ້ນນະ ເຮົາເປັນເດັກຄົນໜຶ່ງທີ່ລຳບາກ ແລ້ວເພິ່ນມາຊ່ອຍ ແລ້ວກະເຮົາກໍຕ້ອງຊ່ອຍ ເຮົາເຮັດເຮືອນຕົວເອງ ເຮົາເຮັດເອງເຮົາກໍຍັງເຮັດຫັ້ນນະ ແຕ່ກໍຊ່ອຍພໍ່ຊ່າງລາວ ອີກຢ່າງກໍພໍ່ຊ່າງລາວກໍຈ້າງຖືກແລ້ວຫັ້ນນະ ນີ້ກໍໃຫ້ເຂົ້າໃຈນຳກັນ. ຄືນ້ອງບຸນທະວີ ນ້ອງສາຍຟ້ານີ້ບໍ່ໄດ້ຈ້າງເລີຍ ພໍ່ຊ່າງນະລາວບໍ່ໄດ້ຫັກເງິນມາໃຫ້ນ້ອງໆເພິ່ນແຕ່ຢ່າງໃດເລີຍ ມີແຕ່ບ່າວລີຊິເອົາເງິນໃຫ້ຕ່າງຫາກ ບ່າວລີບອກແລ້ວມື້ນັ້ນວ່າ ພໍ່ຊ່າງເຈົ້າບໍ່ກ່ຽວດອກກັບເງິນເຈົ້າ ເຈົ້າຮັບໄປແຕ່ສ່ວນເຈົ້າໂລດ ແລະສ່ວນນ້ອງໆເພິ່ນນີ້ ເພິ່ນ ຄືນ້ອງບຸນທະວີວ່າເພິ່ນຢາກໄດ້ເງິນ 200,000 ຢາກໄດ້ເງິນ 200,000 ໄປຫຼິ້ນບຸນ 200,000 ນີ້ປະມານ 300 ບາດແຄ່ນັ້ນ ເປັນເງິນບາດ ຊິຢາກໄດ້ເງິນໄປຫຼິ້ນບຸນ ຢາກໄດ້ເງິນໄປຫຼິ້ນບຸນ ມື້ອີກ 3-4 ມື້ຊິຮອດນີ້ ແລະເພິ່ນກໍວ່າ ຢາກເຮັດຊ່ອຍພໍ່ຊ່າງ ຢາກໄດ້ເງິນນັ້ນໂນ່ນນີ້ ແລ້ວກໍບ່າວລີກໍເລີຍວ່າ ບໍ່ເປັນຫຍັງ ທາງອ້າຍຊິເອົາເງິນໃຫ້ ຄັນແມ່ນເຈົ້າເຮັດຊ່ອຍລາວ ທ້າວຕໍ່ພ້ອມ ເຈົ້າເຮັດໂລດເດີຫຳເດີ ດຽວອ້າຍຊິເອົາເງິນໃຫ້ ບ່າວລີບອກເພິ່ນຈັ່ງຊີ້ ເຮັດໂລດ ບໍ່ເປັນຫຍັງ ແຕ່ວ່າບໍ່ໄດ້ວ່າໃຫ້ພໍ່ຊ່າງເອົາເງິນໃຫ້ໃດ໋ ບ່າວລີຊິເອົາເງິນແຍກໃຫ້ຕ່າງຫາກ ພໍ່ຊ່າງບໍ່ກ່ຽວເນາະ ໃຫ້ເຂົ້າໃຈນຳກັນຈັ່ງຊີ້ ພີ່ນ້ອງເອີຍ ອັນນີ້ໃຫ້ກະຈ່າງແຈ້ງນຳກັນ ບາງຄົນບໍ່ເຂົ້າໃຈ ຄືເຮົາຈ້າງພໍ່ລາວນີ້ສອງສາມເທື່ອ ສາມເທື່ອ ຈ້າງຫຼັງຄາຕ່າງຫາກເດ້ພີ່ນ້ອງ ຫຼັງຄານີ້ 16,000 ບາດ ເຮົາບໍ່ໄດ້ຕໍ່ລາວຈັກກີບຈັກອັດເລີຍ ຕົວນັ້ນກໍໂອເຄ 16,000 ກໍຄື 6,000 ໄປເລີຍ ແລ້ວຫ້ອງນ້ຳນີ້ບ່າວລີໃຫ້ລາວ 5,000 ທັງກໍ່ ທັງໂບກ ທັງຫຍັງມຸງຫຼັງຄາ 5,000 ໂອເຄແຫຼະ ບາງຄົນກໍວ່າຖືກ ບາງຄົນກໍວ່າໂອເຄ ຢາກຖືກແດ່ ແຕ່ວ່າໃຫ້ລາວເວົ້າ ລາວກໍບໍ່ເວົ້າ ລາວກໍວ່າເອົາຕ່າງຊ່ອຍ ເອົາ ໂອເຄ ຕ່າງຊ່ອຍກໍຊ່ອຍ ເຮົາກໍຊ່ອຍພໍໄດ້ສ່ຳນີ້ ງົບມັນກໍບໍ່ຫຼວງບໍ່ຫຼາຍ ແບ່ງກັນ ຢ້ານໄດ້ເຮັດແນວອື່ນອີກຫັ້ນນະ ກໍໃຫ້ລາວ 5,000 ສະເພາະໃນຫ້ອງນ້ຳຫັ້ນ ແລ້ວບາດນີ້ລະ ບ່າວລີມາລົງຄລິບຕົວນີ້ໄປ ກໍມີພໍ່ແມ່ພີ່ນ້ອງສົ່ງເຂົ້າມາ ສຽງແຕກເປັນສອງຝ່າຍເນາະ ພີ່ນ້ອງເພິ່ນບອກວ່າແພງ ຄົນໜຶ່ງວ່າບອກວ່າຖືກ ຄົນໜຶ່ງວ່າ ບໍ່ແພງດອກ ລາວຊ່ອຍມາຫຼາຍແລ້ວ ເຮົາກໍຊ່ອຍລາວຊະ ບາງຄົນກໍວ່າ ໂອ້ຍ ບໍ່ໄຫວຊ່າງເອີຍ ບໍ່ແມ່ນແລ້ວແບບນີ້ ແພງໂພດ ໂບກຊື່ໆ ວ່າຊັ້ນຫັ້ນນະ ກໍເວົ້າໄປເປັນສອງສຽງຕອນນີ້ ບ່າວລີກໍຮັບຟັງໄວ້ເບິດທັງສອງຫັ້ນແຫຼະ ພີ່ນ້ອງຮັບຟັງໄວ້ ແຕ່ວ່າທາງບ່າວລີຜູ້ເປັນສະພານບຸນເອງນີ້ກະຍັງບໍ່ໄດ້ສະຫຼຸບ ຍັງບໍ່ທັນເວົ້າກັບພີ່ກັບນ້ອງດອກວ່າມັນຖືກຫຼືມັນແພງເນາະ ຍັງບໍ່ທັນເວົ້ານີ້ ມີແຕ່ຊິທຳໂຕເປັນກາງໆເບິ່ງໄປກ່ອນເນາະ ແລະຍັງບໍ່ໄດ້ສະຫຼຸບວ່າຊິຈ້າງພໍ່ລາວໃຫ້ລາວໂບກກ່ອນບໍ່ ຫຼືເຮັດໂຕໃດກ່ອນ ຍັງຊະລໍໄວ້ກ່ອນເນາະ ແຕ່ຊິໃຫ້ບ່າວລີເວົ້າວ່າ ເອ ບໍ່ໄຫວ ແພງໂພດນີ້ກໍຍັງບໍ່ທັນວ່າ ຫຼືຖືກກໍຍັງບໍ່ທັນວ່າເນາະ ແຕ່ເບິ່ງກ່ອນ ເບິ່ງຕົວຈິງແລ້ວຊິໄປສະຫຼຸບນຳກັນວ່າຊິປະມານໃດ ແຕ່ວ່າບ່າວລີຫັ້ນພໍຄິດອອກຢູ່ວ່າຊິປະມານໃດປະມານໃດຫັ້ນນະ ແຕ່ວ່າກໍຟັງສຽງພີ່ນ້ອງນຳແດ່ເນາະ ແລ້ວກໍຍັງບໍ່ທັນເວົ້າວ່າຊິຖືກຫຼືຊິແພງຫຼືຈັ່ງໃດເນາະ ກໍເບິ່ງທຳໂຕເປັນກາງໆກ່ອນ ອັນນ່າ ສ່ວນພີ່ນ້ອງວ່າຄືບໍ່ເທພື້ນກ່ອນ ບ່າວລີມັນສຳຄັນຫັ້ນນະ ກໍແມ່ນຢູ່ ໂຕນີ້ກໍເຂົ້າໃຈ ຖ້າສົມມຸດວ່າງົບມັນເບິດເລີຍ ມັນເບິດແບບວ່າພໍໄດ້ແຕ່ເທພື້ນຫັ້ນນະ ບ່າວລີກໍຊິເທພື້ນ ແຕ່ວ່ານີ້ສົມມຸດວ່າງົບມັນເທພື້ນແລ້ວ ມັນກໍຍັງພໍເຫຼືອຢູ່ ບ່າວລີກໍເລີຍວ່າ ຄັນວ່າເທພື້ນກ່ອນແລ້ວ ຢ້ານເວລາເຮົາໂບກລົງໄປຫັ້ນນະ ໂບກຂຶ້ນໄປຫັ້ນນະ ແລ້ວເສດປູນເສດຫຍັງ ມັນຊິຕົກລົງມາຕາມພື້ນ ແລ້ວມັນຊິອະນາໄມຍາກ ປະມານນີ້ ມັນຊິເປື້ອນເປິເປື້ອນ ແລ້ວບ່າວລີກໍເລີຍວ່າ ຢາກ ອັນນ່າ ຢາກໃຫ້ລາວໂບກກ່ອນ ຖ້າງົບເຮົາພໍ ແຕ່ວ່າຍັງຕົກລົງລາຄາກັນ ຍັງບໍ່ທັນໄດ້ຄຸຍກັນຄັກແນ່ວ່າຊິໃຫ້ເຮັດບໍ່ຫຼືຈັ່ງໃດນະ ກໍຍັງເບິ່ງເປັນກາງໆກ່ອນ ບ່າວລີກໍໄດ້ ເພາະວ່າຄຸຍກັນກະໆເບິ່ງ ບ່າວລີອ່ານເບິ່ງວ່າ ຖ້າເຮົາ ຄືເວົ້າຫັ້ນແຫຼະ ຖ້າເທພື້ນກ່ອນແລ້ວແມ່ນເປື້ອນແທ້ໆ ເຮົາໂບກຂຶ້ນໄປແລ້ວກໍ ຊ່າງເພິ່ນຕ້ອງຢຽບກັບໄປກັບມາອີກ ຢຽບພື້ນຫັ້ນນະ ຢຽບຫຼົບໄປຫຼົບມາ ຫຼົບໄປຫຼົບມາ ແລ້ວມັນກໍຕ້ອງເປື້ອນຕ້ອງເປິ ກໍຫຼາຍຢ່າງນະ ຫຼາຍຢ່າງຢູ່ ກໍຍັງບໍ່ທັນວ່າ ເບິ່ງກ່ອນ ຖ້າມັນບໍ່ໄຫວ ຖ້າງົບມັນບໍ່ພຽງບໍ່ພໍ ກໍແມ່ນຊິ ອາດຊິໃຫ້ລາວໂບກສະເພາະທາງໃນ ແລ້ວກໍເທພື້ນ ແລ້ວກໍຕິດກະໂຫຼໃຫ້ນ້ອງເພິ່ນສອງຫ້ອງຫັ້ນ ສອງຫ້ອງນ້ອຍເພິ່ນນອນຫັ້ນ ແລ້ວກະພໍ ຖ້າງົບເບິດແລ້ວກະຈົບ ພີ່ນ້ອງເອີຍ. ຕົວນີ້ກໍບໍ່ມີຫຍັງ ເພາະວ່າບ່າວລີນີ້ຕ້ອງ ໜຶ່ງມານີ້ຕ້ອງໄດ້ ຊິໄດ້ໄປຊື້ບານອີກນີ້ໄດ໋ ພີ່ນ້ອງເອີຍ. ຍັງຊິໄດ້ໄປຊື້ບານປະຕູມາໃສ່ອີກໄດ໋. ບານປະຕູຍັງຕ້ອງໄດ້ຊື້ມາອີກຢູ່ ມັນກໍເບິດຫຼາຍເຕີບໄດ໋ ບານປະຕູກໍໄດ້. ກໍເບິ່ງກ່ອນ ທັງບານປະຕູໃຫຍ່ອີກ ບານປະຕູນ້ອຍອີກຫັ້ນນະ. ກໍຍັງບໍ່ທັນຊິຊື້ແຮ່ຊື້ຊາຍຊື້ ໂອ້ ຫຼາຍຢ່າງຢູ່. ຊິຊື້ຫັ້ນຊື້ນີ້ມາອີກ ເທພື້ນກໍຕ້ອງໄດ້ຊື້ແຮ່ອີກຫັ້ນນະ. ກໍເບິ່ງຕົວຈິງກ່ອນ. ອັນນີ້ກໍມາທຳຄລິບຊີ້ແຈງໃຫ້ພີ່ໃຫ້ນ້ອງຟັງ ບາງຄົນເພິ່ນບໍ່ຄ່ອຍເຂົ້າໃຈເນາະ ກໍມາບອກກັນໂອ້ລົມກັນເດີພີ່ນ້ອງເດີ. ອັນນີ້ກໍບ່າວລີເອງກໍຮັບຟັງໄວ້ເບິດຫັ້ນແຫຼະ. ກໍຂອບມຸກຂອບໃຈຫຼາຍໆເນາະ ທີ່ເປັນສຽງທີ່ອອກຄວາມຄິດເຫັນຊ່ອຍກັນ ກໍດີລະພີ່ນ້ອງ. ບ່າວລີກໍຊິໄດ້ມີຄວາມຮູ້ຕື່ມນຳເລີຍ ຊິໄດ້ຫາປະສົບການໃໝ່ໆຕື່ມນຳ. ເພິ່ນກໍເວົ້າກັນໄປຫຼາຍໆຢ່າງ ຄືບ່າວລີເວົ້າຫັ້ນແຫຼະ. ເອົາ ແນວໃດກໍແລ້ວແຕ່ ບ່າວລີກໍຊິຂຶ້ນໄປເບິ່ງຕົວຈິງພຸ້ນແຫຼະ ຢູ່ເຮືອນນ້ອງໆເພິ່ນພຸ້ນແຫຼະ ວ່າເປັນແນວໃດຈັ່ງໃດ ກໍຈັ່ງວ່າກັນ. ມື້ນີ້ວັນທີ 30 ພຶສຈິກາເນາະ ມື້ອື່ນສິ້ນເດືອນແລ້ວພີ່ນ້ອງເອີຍ. ຢູ່ບ້ານເຮົານີ້ກໍມີງານເນາະ ງານກາຊາດບໍ ຫຼືວ່າງານວັນຊາດ ເປັນງານສະເຫຼີມສະຫຼອງວັນຊາດທີ 2 ທັນວາ ງານໃຫຍ່ເຕີບພໍສົມຄວນຢູ່ນີ້ແຫຼະ ຢູ່ໃກ້ໆນີ້. ກະພີ່ນ້ອງຄົນໃດທັງໃກ້ທັງໄກມາທ່ຽວໄດ້ເດີພີ່ນ້ອງເດີ ບ້ານເຮົາພີ່ນ້ອງເອີຍ. ມີຢູ່ ງານເລີ່ມຕັ້ງແຕ່ວັນທີ 25 26 ພຸ້ນລະບໍ ຈົບມື້ສຸດທ້າຍວັນທີ 2 ເນາະ ວັນທີ 2 ທັນວານີ້. ຢູ່ດີມີແຮງ ລ່ຳລວຍ ແລ້ວຈັ່ງວ່າກັນ. ບາຍບາຍພີ່ນ້ອງ.